ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ରିୟାନା କଲେକ୍ସନକୁ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଫିର୍ କିଛି କିଛି ନୂଆ କଲେକ୍ସନ ମାନେ ନେଇକିନା ଆସିଛେ ମୁଇଁ ଆପଣଙ୍କ ଲାଗି। ଦେଖମା ଆଜିର କଲେକ୍ସନ କାଣା କାଣା ଅଛି ଯେ। ଯାହାକୁ ପସନ୍ଦ ଲାଗବା ସ୍କ୍ରିନଶଟ ନେବେ, ସ୍କ୍ରିନଶଟ ନେଇକିନା ହ୍ୱାଟ୍ସଆପ୍ ପଠାବେ, ଆଡ୍ରେସ୍ ଦେବେ ଆଉ ଫୋନ ପେ କରବେ। କ୍ୟାଶ ଅନ୍ ଡେଲିଭରିର ସୁବିଧା ନାଇନ, ଆପଣଙ୍କୁ ଅନଲାଇନ୍ ପେମେଣ୍ଟ ହିଁ କରବା ଲାଗି ପଡ଼ବା। 3-4 ଦିନରେ ପହଞ୍ଚି ଯିବା, କିଛି ବି ଟେନସନ୍ ନେବା ନାଇନ। ଦେଖୁଁ ଆଜିର କଲେକ୍ସନ କାଣା କାଣା ଅଛି ଯେ। ଆଜି ଦେଖମା ଫାର୍ଷ୍ଟ ମାଣିଆବନ୍ଧି। ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନରେ ଆସିଛେ, ୟେଲୋ ସାଙ୍ଗେ ଗ୍ରୀନର କମ୍ବିନେସନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ବହୁତ ହି ସୁନ୍ଦର ଅଛି। ଦେଖୁନ୍, ବହୁତ ହି ବଢ଼ିଆ ଅଛି ଶାଢ଼ୀଟା। ଆଞ୍ଚଲଟା ଦେଖିଦଉନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟେ ଅଛି। ଆର୍ ତାର କଲର କମ୍ବିନେସନ ମାନେ ବି ଆପଣମାନଙ୍କୁ ମିଲିଯିବା। ଦେଖୁନ୍, ପର୍ପଲ ସାଙ୍ଗେ ରେଡ୍, ବ୍ଲୁ ସାଙ୍ଗେ ଅରେଞ୍ଜ, ଆଉ ମେହେନ୍ଦି ସାଙ୍ଗେ ମଠା କଲରର ବର୍ଡର ଦିଆହେଇଛି। ଦେଖୁନ୍, ବହୁତ ହି ବଢ଼ିଆ, ବହୁତ ହି ସୁନ୍ଦର କଲର କମ୍ବିନେସନ ଅଛି। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା, ଟିକ୍ ମାରବେ, ଟିକ୍ ଚିହ୍ନ ଦେବେ ଆଉ ହ୍ୱାଟ୍ସଆପରେ ପଠାବେ। ଇ ଶାଢ଼ୀର ପ୍ରାଇସ୍ ରହୁଛି ମାତ୍ର 2000, ମାତ୍ର 2000 ଟଙ୍କାରେ ଆପଣଙ୍କୁ ମିଲିଯିବା। ଯାହାକୁ ବି ଦରକାର, ସ୍କ୍ରିନରେ ନମ୍ବର ଦିଆହେଇଛି, ସ୍କ୍ରିନଶଟ ନେଇକିନା ସେ ନମ୍ବରରେ ସେୟାର କରିବେ। ମାତ୍ର 2000ରେ ପାଇଯିବେ ଆପଣମାନେ। ଏଟା ଗୋଟେ ଦେଖୁନ୍, ଗ୍ରୀନ କଲର ଆଉ କଫି କଲର କମ୍ବିନେସନ। ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନ ଅଛି, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ତାର ଆଞ୍ଚଲଟା ଦେଖୁନ୍, ଫୁଲ୍ ଆଞ୍ଚଲରେ ସପ୍ଟା ସପ୍ଟାର ଡିଜାଇନ ଅଛି। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ମେହେନ୍ଦି କଲରରେ, ଆଉ ମେହେନ୍ଦି କଲର ସାଙ୍ଗେ କଫି କଲର କମ୍ବିନେସନ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 2800, ମାତ୍ର 2800ରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଲିଯିବା। ଆଉ ଗୋଟେ ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ସୁନ୍ଦର ପିଙ୍କ ସାଙ୍ଗେ ରେଡ୍‌ର କମ୍ବିନେସନ। ଦେଖୁନ୍, ପୂଜା ପାଠରେ ପିନ୍ଧବେ ବେଲେ ବହୁତ ସୁନ୍ଦର ଲାଗବା। ଆଉ ଇ ଶାଢ଼ୀର ଖାସିୟତ ହେଲା ପୁରା ଫୁଲ୍ ବଡିରେ ହିଁ ମିଲନ ସପ୍ଟାର କାମ ହେଇଛେ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ଫୁଲ୍ ବଡିରେ ହିଁ ସପ୍ଟା କାମ ଅଛି, ହେଥିଲାଗି ବୋଲେ ବହୁତ ହି ଗର୍ଜିୟସ୍ ଲାଗୁଛେ। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ପୁରା ସପ୍ଟାରେ ଦିଆ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ପିଙ୍କ, ହ୍ୱାଇଟ୍ ଆଉ ରେଡ୍‌ର କମ୍ବିନେସନ। ଦେଖୁନ୍, ପୂଜା ପାଠରେ ପିନ୍ଧିଲେ ତ ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଲାଗବା। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 3500, 3500ରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଲିଯିବା, ବହୁତ ହି ବଢ଼ିଆ ଅଛି ଶାଢ଼ୀ। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା ମାତ୍ର 3500ରେ। ଆଉ ଗୋଟେ ଦେଖୁନ୍, ମଠା କଲର ଆଉ ବ୍ଲାକ୍ କଫି କଲର ଅଛି, କଫି କଲରରେ କମ୍ବିନେସନ କରାହେଇଛି। ରେଡ୍ କଲରର ବର୍ଡର ଆଉ ଆଞ୍ଚଲ ଅଛି। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ପେରେ ପେରେ ଡିଜାଇନ ଅଛି, ଗୋଟେ ସାଇଡ୍ ଲାଇନିଂ ଡିଜାଇନ ଅଛି ଆଉ ଗୋଟେ ସାଇଡ୍ ବଟରଫ୍ଲାଏ ଆଉ ଟେରାକୋଟା ଡିଜାଇନ ଅଛି। ଦେଖୁନ୍, ବହୁତ ହି ସୁନ୍ଦର ଅଛି। ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, ଆଞ୍ଚଲ କେତେ ସୁନ୍ଦର, କେତେ ଗର୍ଜିୟସ୍ ହେଇଛି। ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ବହୁତ ହି ସୁନ୍ଦର ଅଛି ଆଉ ବହୁତ ହି କମ୍ ପ୍ରାଇସରେ ଆପଣମାନେ ଏଇଟା ପାଇପାରିବେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 4500, 4500ରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଲିଯିବା। ଆଉ ଗୋଟେ ଦେଖମା, ନୂଆ ଡିଜାଇନଟେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ରେଡ୍ ଆଉ କଫି କଲରରେ ଏଇଟା ବି ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଫୁଲ୍ ବଡିର ଲୁକ୍, ମିଲନ ସପ୍ଟାର କାମ ଅଛି। ଆଉ ଇନ ଦେଖୁନ୍, ବକ୍ସ ବକ୍ସ ଭିତରେ ନର୍ତ୍ତକୀ ମାନେ ଅଛନ୍, ଫୁଲ୍ ଡିଜାଇନ କରାହେଇଛି, ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ସୁନ୍ଦର ଅଛି। ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, କେତେ ଲମ୍ବା ଚଉଡ଼ା ଅଛି ଶାଢ଼ୀଟା, ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛି। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଆଉ ଏଇ ଶାଢ଼ୀର ପ୍ରାଇସଟା ହଉଛି 5000, ମାତ୍ର 5000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର କଲର କମ୍ବିନେସନରେ ରେଡ୍ ଆଉ କଫି କଲର ସାଙ୍ଗେ। ଏଇଟା ଗୋଟେ ଦେଖୁନ୍, ବ୍ଲାକ୍ ଆଉ ସ୍କାଏ କଲରର କମ୍ବିନେସନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଦେଖୁନ୍, ବହୁତ ହି ସୁନ୍ଦର ଅଛି। ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ସ୍କାଏ କଲର ଆଉ ବ୍ଲାକ୍ କଲରର କମ୍ବିନେସନ, କୁଠି କୁଠି ସାନ ସାନ ସପ୍ଟାର ପୁରା ଫୁଲ୍ ବଡିରେ ହିଁ କାମ ହେଇଛେ। ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗୁଛେ। ଆଞ୍ଚଲଟା ଦେଖିଦେମା। ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟେ ଅଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ 5200। 5200ରେ ଆପଣମାନଙ୍କୁ ମିଲିଯିବା। ଆଉ ଗୋଟେ ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନ୍ ଦେଖୁନ୍, ବ୍ଲାକ୍ କଲର ସାଙ୍ଗେ ସ୍କାଏ କଲର ସପ୍ଟାର କାମ ହେଇଛେ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ବଢ଼ିଆ ଅଛି। ଦେଖୁନ୍, ଇତାର ବର୍ଡର ଦେଖି ପାରୁଥିବେ, ବହୁତ ପ୍ଲେନ୍ ଅଛେ, ଲେକିନ୍ ତାର ଉପରେ ଲାଇନିଂ ଡିଜାଇନ ଅଛି ବୋଲେ ବହୁତ ହି ସୁନ୍ଦର ଲାଗୁଛେ। ଆଉ ଫୁଲ୍ ବଡିର ଲୁକ୍ ତ ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛେ ଯେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ ଚାର। ଆଉ ଇତାର ଆଞ୍ଚଲରେ ଦେଖି ପାରୁଥିବେ, ବହୁତ ହି ସୁନ୍ଦର ଆଞ୍ଚଲ ଅଛି। ଆଉ ଲହରୀ ଡିଜାଇନ ହେଇଛେ, ମାଛ ଡିଜାଇନ ହେଇଛେ। ଦେଖୁନ୍, ଆଉ ବହୁତ ହି ଲମ୍ବା ଚଉଡ଼ା ଆଞ୍ଚଲଟେ ଆପଣମାନଙ୍କୁ ମିଲି ଯାଉଛେ ଇନୁ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 4000, ମାତ୍ର 4000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର ଅଛି। ଇ ଖାସ କରି ବ୍ଲାକ୍ ସାଙ୍ଗେ ଇ କଲରର କମ୍ବିନେସନ ତ ବହୁତ ହି ଗର୍ଜିୟସ୍ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନରେ ଦେଖୁନ୍, ମିଲନ ସପ୍ଟାର କାମ ହେଇଛେ, ମଠା କଲର। ମଠା କଲର ଆଉ ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍ କେତେ ସୁନ୍ଦର ଅଛେ। ମିଲନ ସପ୍ଟାର ଅରେଞ୍ଜ ଆଉ ମଠା କଲରର କମ୍ବିନେସନ କରାହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ବକ୍ସ ବକ୍ସ ପ୍ୟାଟର୍ନରେ ଅଛେ, ବହୁତ ହି ବଢ଼ିଆ। ଇ ମିଲନ ସପ୍ଟାର ଡିଜାଇନ ବି ବହୁତ ହି ସୁନ୍ଦର ଲାଗୁଛେ। ଆଉ ଆଞ୍ଚଲ ଦେଖିଦେମା, ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟେ ଆପଣମାନଙ୍କୁ ମିଲି ଯାଉଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 5500। 5500ରେ ଆପଣମାନଙ୍କୁ ମିଲିଯିବା, ବହୁତ ହି ସୁନ୍ଦର ଅଛି। ଏଇଟା ଗୋଟେ ଦେଖୁନ୍, କଫି କଲର ସାଙ୍ଗେ ରେଡ୍ ଆଉ ଗ୍ରୀନର କମ୍ବିନେସନ ଅଛି, ବହୁତ ହି ସୁନ୍ଦର ଅଛି। ଦେଖୁନ୍, ଡବଲ ବର୍ଡର, ମାଛ ବର୍ଡର ସାଙ୍ଗେ ଅଛି। ବହୁତ ହି ଫିନିସିଂ ଆଉ ବହୁତ ହି ବଢ଼ିଆ କପଡ଼ା କ୍ୱାଲିଟି ଅଛି ଏଇଟା। ଦେଖି ପାରୁଥିବେ, ଇନ ହଂସ ମାନେ ବି ଅଛନ୍, ବହୁତ ହି ବଢ଼ିଆ ଲାଗୁଛି। ଦେଖୁନ୍, ପୁରା କ୍ଲିୟର, ପୁରା ନିଟ୍ ଆଣ୍ଡ କ୍ଲିନ୍ ପୁରା କାମ ହେଇଛେ, ପୁରା ବହୁତ ହି ସୁନ୍ଦର ଅଛି। ଆଉ ଆଞ୍ଚଲଟା ଦେଖିଦେମା, ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟା ଆପଣମାନଙ୍କୁ ମିଲି ଯାଉଛି। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 7500। 7500ରେ ଆପଣଙ୍କୁ ମିଲିଯିବା। ଯାହାକୁ ବି ଦରକାର, ସ୍କ୍ରିନରେ ନମ୍ବର ଦିଆହେଇଛି, କଣ୍ଟାକ୍ଟ କରିବେ। ଆଉ ଶାଢ଼ୀର କଲେକ୍ସନ ମାନେ ଆପଣଙ୍କୁ ଭଲ ଲାଗୁଛି ବୋଇଲେ, ଯେନ୍ ମାନେ ବି ନୂଆ ଅଛନ୍ ଚ୍ୟାନେଲରେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସେୟାର ବି କରିବେ ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗରେ। ଦେଖୁନ୍, ମାଛ ବର୍ଡର, ଚାରଟା ବର୍ଡର ତଲେ, ଉପରେ ଦୁଇଟା ବର୍ଡର, ଟୋଟାଲ ଛଅଟା ବର୍ଡର କାମ ହେଇଛେ। ତଲେ ଦେଖୁନ୍, ଗୋଟେ ସପ୍ଟା ଡିଜାଇନ ଅଛି, ତାର ଉପରେ ଆଉ ଗୋଟେ ସପ୍ଟା ଡିଜାଇନ ଅଛି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି। ଆଉ ଇନ ତ ଦେଖି ପାରୁଥିବେ, ଘର ଡିଜାଇନ ଅଛି, ଟେରାକୋଟା ଡିଜାଇନ ମାନେ ରାଉଣ୍ଡ ରାଉଣ୍ଡ କରିକି ଅଛି, ତାପରେ ହଂସ ମାନେ ଅଛନ୍ ଦେଖୁନ୍। ଆଉ ଇ କଲରଟା, ରେଡ୍ ସାଙ୍ଗେ ଇ କଲରଟା ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗୁଛି, ବହୁତ ହି ବଢ଼ିଆ ଲାଗୁଛି। ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଏଥିରେ ଆପଣଙ୍କୁ ମୟୂର ଆଞ୍ଚଲ ମିଲି ଯାଉଛି, ବହୁତ ହି ବଡ଼ ମୟୂର ଆଞ୍ଚଲଟେ ମିଲି ଯାଉଛି। ଆଉ ଏଥିରେ ବ୍ଲାଉଜ ପିସ୍ ବି ଆପଣଙ୍କୁ ମିଲି ଯାଉଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 9000। ମାତ୍ର 9000ରେ ଆପଣଙ୍କୁ ଇ ଶାଢ଼ୀରେ ଆପଣଙ୍କୁ ମିଲିଯିବା। ଆଉ ଆଜିର କଲେକ୍ସନ ଏତ୍କି। ଫିର୍ ମୁଇଁ ନୂଆ ନୂଆ କଲେକ୍ସନ ନେଇକିନା ଫିର୍ ମୁଇଁ କାଲି ଆସ୍ମି। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।